ନାନୀ ଲୋ। ମା, କେନ୍ତା ଲାଗଲା? ଯେ ନା। ଇହାଦେ ଆମେ ଯିମୁ ନା କାଁ ବୋଲସି? ଏ, ଯିବାର କଥା ତ ଛାଡ଼। ହେ ଆମର ଦାଦି କାଁ ବୋଲିଛନ୍ ଜାନିଛ? କାଁ ବୋଲିଥିଲେ ଲୋ? ମା, ଏଟା ପରେ ସମ୍ବଲପୁରୀ ରସିଆ ପରେ। ନା ଗୋ ମାମ। ହେଲେ ତୁମେ ଟିକେ ରସ ଦେଇଦେବ କାଁ ବୋଲସି? ସେ ତାକର ଲାଗି ଟିକେ ରସ ଦେଇଦେମା ଲୋ। ଦେଇଦିଅ ଲୋ। ମାମ ଗୋ, ହେ ସାଙ୍ଗ ହୋ, ତମେ ବଡ଼ ମଲମଲିଆଟା। ନା ଗୋ ମାମ। ହେ ବୁଢ଼ା ବୟସେ ଦେଖ ଗୋ ବୁଆ। ହେତକି ରସିଆ ବଏଲେ ଧଙ୍ଗରା ବୟସେ କେନ୍ତା ନାଇଁ ଥିଲା ଗୋ? କାଁ କାଁ ଦେଖିକରି ଅଛୁ ଯେ ଗୋ ମା? ଏ ମାମ, ତେ କାଁଟା ଦେଖିକରି ଅଛୁ ବସୁ କାଏଁ ଗୋ ମାମ? ହଏ, ହଏ। ମୁଇଁ କାଣା ହେ ବୁଢ଼ାକେ ଆସ୍ କେଁ? କାଣା ସେ? ମକେ ତାର ଭାତା ପଇସାକେ ଆସ୍ ରେ ଗାଡ଼ଛୁଆ। ନାଇଁ, ନାଇଁ। ମାମୁ ଗୋ, ହେ ସାଙ୍ଗ ହୋ, ତମେ ବଡ଼ ମଲମଲିଆଟା। ହେ ସାଙ୍ଗ ହୋ, ତମେ ବଡ଼ ମଲମଲିଆଟା। ହେ ସାଙ୍ଗ ହୋ, ତମେ ବଡ଼ ମଲମଲିଆଟା। ଇ ପାସ୍କେ ଆସି ବସ୍କି ଶୀତଲ ଫେବିକଲ ଅଠା। ଇ ପାସ୍କେ ଆସି ଲଟକି ଥିସ ଯେନ୍ତା ଫେବିକଲ ଅଠା। ହେ ସାଙ୍ଗ ହୋ, ତମେ ବଡ଼ ମଲମଲିଆଟା। ସାଙ୍ଗ ହୋ, ତମେ ବଡ଼ ମଲମଲିଆ। ସାଙ୍ଗ ହୋ, ତମେ ବଡ଼ ମଲମଲିଆଟା। ଦେଖ, ଦେଖ, ଉଠ। କିଏ ଥିବା ନା? ହେଲା ତ। ଏ ବହୁ। ଏ, ସେ ଆମର ଦାଦି ଗା, ଆମର ବୁଢ଼ା ଦାଦି। ଦାଦି ବଇଲି କେ ଗୋ ତମକୁ? ବୁଢ଼ା ଦାଦି ବଇଲି ଗୋ। ସେ ଆମର ବୁଢ଼ା ଦାଦି ବାଣୀ କଲାରେ ମନ କେତେ ଗୁଡ଼େ ଦେଇଛନ୍ତି ଶିବ ପାର୍ବତୀ। ଆମେ ସେମାନଙ୍କୁ କାଏଁ ଆଶୀର୍ବାଦ ଦେବୁ? କାର୍ତ୍ତିକ। ସେ ଆମର କାର୍ତ୍ତିକ ହିରୋ। ହଁ। ସେମାନଙ୍କୁ ଆମେ କାଣା ଆଶୀର୍ବାଦ ଦେମୁ ଗୋ ମାମ? ସେମାନେ ତ ଆମର ପିତା ତୁଲ୍ୟ ଲୋକ। ହଁ। ସେମାନଙ୍କର ଆଶୀର୍ବାଦ ଆମର ଉପରେ ସଦା ସର୍ବଦା ରହିଥିବ ବଲନ୍ ଦେବା। ହରି ବୋଲ। ତାଙ୍କ ପରିବାରକେ ସୁଖ ଶାନ୍ତିରେ ରଖିଥିବ ବଲନ୍ ଦେବା। ହରି ବୋଲ। ଜୀବନ ଜନତାଙ୍କ ପରିପୂର୍ଣ୍ଣ ହୋ ବଲନ୍ ଦେବା। ହରି ବୋଲ। ନାଲ ବହୁ। ତାହେଲେ ରେ ରାଧା ବୋଲିକର ବେନିଆକେ ସରିଗଲା ଲୋ। ହଁ। ତାହେଲେ ଆସିଗଲା ରାଧିକା। ଓହୋ। ମାନେ ରାଧିକା ବୋଲିକ ତିନିଟା ଅକ୍ଷର ଆସିଗଲା ଗୋ ମାମ। ଓହୋ, ରାଧିକା। ହଏ ଗୋ। ଉଲ୍ଟେ ଦେଲେ କାଧିରା। ନେଲେ ରାଧିକା, ନେଲେ ଘର ଯା। ହଏ, ହଏ। ତାହେଲେ ଇଟା କହେବାକେ ପଡବା। ମା, ହେଟା ବି କୁହ। ଏ, ଇଟା କହେଲେ ଘରକେ ଯିମା ନ। କହେଲେ ତ ନନ୍ଦ ନାଇଁ ବୁଲଛନ୍। ନନୀ ଲୋ। ତାହେଲେ କହିଦେମା ଲୋ ବନି। କହେଲ, ନାଇଁ କହେଲେ। ମାମୁ କା। ହେଲେ ତୁମର ସାନଟାକେ ଧର। ଆଗୋ ଅକ୍ଷରେ ରଙ୍ଗ ଧର ହସ୍ତେ ଟେକିକିରି, ନନୀ ଲୋ ହସ୍ତେ ଟେକିକିରି। ଆର୍ ରଖିଲେ ଗୋପୀ ଗୋପାଳ 7 ଦିନ ଧରି ଲୋ। ଆର୍ ରଖିଲେ ଗୋପୀ ଗୋପାଳ 7 ଦିନ ଧରି ମା। ରକ୍ଷା କଲେ ଲୋ ନନୀ, ରକ୍ଷା କଲେ। ରାଗା ଇନ୍ଦ୍ର ଗରଜ ଗଞ୍ଜିଲେ ମା। ରାଗା ଇନ୍ଦ୍ର ଗରଜ ଗଞ୍ଜିଲେ ଲୋ। ରକ୍ଷା କଲେ ଗୋ ମାମୁଁ, ରକ୍ଷା କଲେ। ମା, ତୁମେ କାଁ ଯେନ୍ତା କରସ ଗୋ ପିଲା? ଏନ୍ତା କରି ନି ନାଚବ। କାଁ ହେଲା ଯେ ଗୋ? ଆମର ଏ ସିନିୟର ତାରା ୟାର ମରୋଜା ନାଚୁଥିଲେ ଗୋ। ହଁ, ହଁ। କାଣା ଚିରି ହେଇଗଲା ଯେ 2.5 ଲାଖ ଖର୍ଚ୍ଚ କଲାନ। ଏ ମା, କାଣା ଚିରି ହେଲା ଗୋ? ହାଁ? କାଁ? ଓ, ସେ ଧୁତି ଗୋଟେ ପିନ୍ଧିଥିଲା ବେଳେ ସେ ଯେ ଧୁତି ଚିରି ହେଲା ଯେ 2.5 ଲାଖ ଟଙ୍କା ସରଲା ଗୋ। ହେଟା ନାଇଁ ସେ, 250 ଟଙ୍କା ଖର୍ଚ୍ଚ କଲେ, ଇଟା ଶୁନବାର। ବଡ଼ ଖନ୍ ଚିରି ହେଲା ହେବା ଗୋ। ହଁ, ଯେ 250 ଟଙ୍କା ଖର୍ଚ୍ଚ ଲାଗିଥାଏ। ଏଟାକେ 2.5 ଲାଖ ବୋଲୁଛନ୍। ଇ ମାମୁଁ ବି ତ ସୋର ନାଇଁ। ଆଗୋ ରାଗା ଇନ୍ଦ୍ର ଗରଜ ଗଞ୍ଜିଲେ ମା। ସତେ ଲୋ। ହଏ, ହଏ। ଆଗୋ ଧିଅ ଖେରେ ଧି ଦବାର ଧାଇଆ ଥିମୁ ଲୋ, ଧାଇଆ ଥିମୁ ଲୋ। ଧୀରେ ନା ଦବାଉଥିଲେ କୁଲ ସେ କୁଲ ମା। ଧୀରେ ନା ଦବାଉଥିଲେ କୁଲ ସେ କୁଲ ମା। ଧରି କାଟରେ ନାନୀ, ଧରି କାଟ। ଧୀରେ ଗୋପୀ ଡାକନ୍ତି କୈବର୍ତ୍ତ ଲୋ। ଧୀରେ ଗୋପୀ ଡାକନ୍ତି କୈବର୍ତ୍ତ ମା। ଧରି କାଟରେ ନାନୀ, ଧରି କାଟ। ପେସନ୍ତେ ଡଗର, ବନି ଲୋ ପେସନ୍ତେ ଡଗର। ସତେ। ଅକୁର ଯାଇଣ ନନୀ ନେଲା ରଙ୍ଗା ଧର ଲୋ। ଅକୁର ଯାଇଣ ନନୀ ନେଲା ରଙ୍ଗା ଧର ଲୋ। କପଟରେ ଲୋ ବନି କପଟରେ। କଂସାସୁର ମଲା ମଥୁରାରେ ଲୋ। କଂସାସୁର ମଲା ମଥୁରାରେ ଲୋ। କୁବୁଦ୍ଧିରେ ଲୋ ବନି କୁବୁଦ୍ଧିରେ। କୁବୁଦ୍ଧିରେ ଗୋ ମାମୁଁ କୁବୁଦ୍ଧିରେ। ବନି ଲୋ। ଆଗୋ ରାଧିକା ବଳିନ ମାମୁଁ ଅକ୍ଷର ତିନିଟା, ଅକ୍ଷର ତିନିଟା। ଅକ୍ଷର ତିନିଟା। ପୁରାଣୁ ଫିଟାଇଲା କେ ନରେନ୍ଦ୍ର ଛୁଟା ମା। ଆଚ୍ଛା, ଆଚ୍ଛା। ପୁରାଣୁ ଫିଟାଇଲା କେ ନରେନ୍ଦ୍ର ଛୁଟା ମା। ହଁ। ବଲାଙ୍ଗୀର ଗୋ ମାମୁଁ, ବଲାଙ୍ଗୀର। ମାରପାଲି ଅଟେ ତାଙ୍କର ଘର ଲୋ। ସତେ ଲୋ। ମାରପାଲି ଅଟେ ତାଙ୍କର ଘର ଲୋ। ଗୁରୁ ମୋର ଲୋ ନନୀ, ସେ ତ ଗୁରୁ ମୋର। ଏ ଟିନା ଟିଣି ଘମଟେ ନା ପଟି ସମ, ଟିନା ଟିଣି ଘମଟେ ନା ପଟି ସମ, ଭିତରକେ ସମ, ତୋର ତି ଘମ, ମୋର ତି ହମ ବୋଲବା ବୁଢ଼ା ତି। ମା, ଏଟା କାଏଁ ବୋଲବା? ନନୀ ଲୋ। ବୋଇଲେ? ହେଲେ ଇହାଦେ ଯିମୁ ନ କେ ବଲସି ବନି? ଏ, ସତ୍ କହେସନ୍ ନା ଗୋ ମାମା। ଧାନ ଗୋ ଦୁସରା ଟାଇମ ଅଛେ, ଦୁସରା ଗୋ ମାମା, ସମୟ କାହାକୁ ଅପେକ୍ଷା କରେ ନାଇଁ। ସେ ମଦ ଚନ୍ଦ୍ରସେନା ବି ଇହାଦେ ମିସ୍ କଲ୍ ପିକ୍ କରି ମାରି ଦେଲା, ତୁମ ପରି ଦେଇଛନ୍। ଭାଇ ଆସୁ ସାଥିରେ ଗୋ, ତାକର ଆଡ଼େ ଟାୱାର ନାଇଁ ପଉଥିବା ଯେ କଟି ଯାଉଥିବା ନାଇଁ କେଁ? ଟାୱାର ନାଇଁ ପଉଛେ। ଟାୱାର ନାଇଁ ପଉଥିବା ଗୋ। ଟାୱାର ବଲସି। ଯେ ବହୁ। ଏ, ତାହେଲେ ମଦ ଆସୁଥିବେ ନହେଲେ ଚାଲ ଯିମା ନ। ସତେ ଲୋ? ହଏ, ହଏ। ଚାଲ ଯିମା ବଲସି ବନି। ଚାଲ ଲୋ।